กลอกลอกลอเมสาพูกอพูเลอะคอโอรีคอดอดูอออพูอนูชีตกลูนีลอเมสาพูกอพูเลบวบูออนีลอกลออีบาจาตูออเลดาทูซีทูปวยมีเกดาทูเตลออะดูอะคออวอมีเกนีลอလောနိအမေညာပါတာပူအော်လောတာဖြစ်တညာအဝေါ်မီကြီးတာနုချီအဝေါ်မီကြီးနီလောလောကောအေရှော်နီကလောဝဲအာအဝေါ်နီလောအမေရိကဂလီတီယူရိုပါဂလီတီတော့တာလောအကားစီကောပါတာသူအော်အာအဝေါ်နီလော